ཡ་ཀ་ས་ཇུ། ཏེ་ནེ་ཡང་ང་ཏང་མདང་ངི་ཏེ་ནེ་བར་དོའི་འཛིན་གྲྭ་བོ་ཞུ་ན། ད་མདང་ངི་ཀ་ནེ་ཡང་འཕྲོས་ཏེ་ད་དེ་རིང་ཡང་ང་ཏང་ས་བཅད་མ་ཁག་ཅན་ཅིག་ཏེ་ནེ་ང་ཏང་ཕྱི་ནང་གི་ཏེ་ནེ་ང་ཏང་འབྱུང་བ་ཞུ་ནོག་པ་ལེ། ཕྱི་ནང་གི་འབྱུང་བ་ཏེ་ནེ་ང་ཏང་ཐིམ་ཤེས་སི་རིམ་པ་བོ་ཀ་ཟུག་ག་ཏེ་ནེ་ཡོད་ཀྱག། ད་ཏེ་བོའི་ཏེ་ནེ་འབྱུང་ཚུལ་ཙོགས་ཤིག་ཙ་པིག་ཞིག་ཞུ་ན། ཀ་བོ་ཏེ་ནེ་ང་ཏང་ད་ཕྱི་ནང་གི་འབྱུང་བ་ཟེར་ན་ཀ་ཏོ་ད་གོ་མ་གོ་མ་ང་ཏང་ད་ outer dissolution of elements ཟེར་ཏེ་ཧ་ལ་ལེ། Dissolution of element ཡ་ dissolve ཀ་བོ་གཅིག་ནང་གཅིག་གི་ནང་ཐིམ་ཤེས། ཕྱིའི་འབྱུང་བ་ཧ་ལ་ལེ། ཕི་ལོག་གི་འབྱུང་བ་ལྔ་པོ་ཏེ་ནེ་ནང་ངི་ནང་ཐིམ་ཤེས་ཧ་ལ། ཀ་བོ་ང་ཏང་ཏེ་བོ་ཐིམ་རིམ་ཞུས་ཏེ་ཡང་ཞུ་བ་ནོག། ཀ་བོ་ཏེ་ནེ་ང་ཏང་ dissolving stage མོལ་ཏེ། འོ་ད་ཏེ་བོ་ཏེ་ནེ་ང་ཏང་ད་ཙ་པིག་ཡང་གཟབ་གཟབ་ཅོས་ཏེ་ཡང་ཏེ་ནེ་ཙ་པིག་ཧ་གོ་པོ་རིག་ཅོས་ཏེ་ཏེ་ནེ་ང་ཏང་ཞུ་ན། ཏེ་ནེ་གོ་མ་གོ་མ་ཏེ་ནེ་ང་ཏང་རང་ངི་ཏེ་ནེ་ཤ་དང་ཁྲག་གི་ཨི་ཕུང་པོ་བོ་ཨ་ལེ་ཨི་གཟུགས་པོ་བོ་ཏེ་ནེ་ཆགས་སེ་དུས་སུ་འོ་ཏེ་ནེ་ཆགས་ཤེས་པོ་ཁོ་རང་ཏེ་ནེ་སྔོན་གྱི་ལས་དང་སྨོན་ལམ་གྱི་ཏེ་ནེ་དབང་ངི་བཞག་སྟེ། འོ་ད་འོ་ཏེ་ལས་དང་སྨོན་ལམ་གྱི་དབང་ངི་བཞག་སྟེ་ཏེ་ནེ་སྔན་མའི་ང་ཏང་བག་ཆགས་ཞུ་བ་ནོག་པ་ཧ་ལ། ད་ནང་པ་སངས་རྒྱས་པའི་ནང་ཨི་བག་ཆགས་ཞུ་མཁན་པོ་མ་ཐུན་མོང་མ་ཡིན་པའི་ཡང་མ་ནེ་ཧ་ལས་ཤེས་སི་ང་ཏང་གོ་རྒྱུ་ཆེན་མོ་ཞིག་ཡོད་ཀྱག་ལེ་བག་ཆགས། ད་བག་ཆགས་ཟེར་མཁན་པོ་ང་ཏང་ཨིང་ལིཤ་ནང་ཏེ་ནེ་ང་ཏང་ predisposition ཡ་ habitual tendency ཞུས་ཏེ། ཀ་བོ་ང་ཏང་ཅི་ཞིག་ང་ལ་ལ་བག་ཆགས་ཞུ་མཁན་པོ། ཏེ་འོ་ཏེ་བག་ཆགས་ཏེ་ནེ་ས་བོན་ཙོགས་པོ་བག་ཆགས་ཟེར་མཁན་པོ་སུའི་ཁེ་ཏོག་ག་འདུག་གེ་ཀྱག་ཟེར་ན། ད་ཏེ་བག་ཆགས་ཟེར་མཁན་པོ་ང་ཏང་ལས་ངན་པ་ཞིག་ཅོས་འགྲོ་ལས་བཟང་པོ་ཞིག་ཅོས་འགྲོ་ཧ་ལ་ལེ། ཡ་ཅི་ཞིག་ང་ཏང་མ་ནེ་ཐུགས་བསམ་ཞིག་སལ་ལེ་འགྲོ་ཐུགས་བསམ་བཟང་པོ་ངན་པ་ཅི་ཞིག་སལ་ལ་ཡོད་ན་ཡང་ཏེ་སལ་མཁན་པོ་ཏེ་ནེ་ང་ཏང་ཏེ་ནེ་ཅི་ཏོང་ཞིག་ཁེ་ཏོག་ག་ལུས་ས་ནོག་པ་ལེ། ཧ་ཏེ་བོ་ང་ཏང་བཞེད་མ་བཞེད་ད་ཡལ་མ་ཡལ་ལ། པད་ཏེ་བོ་ང་ཏང་ཚར་མ་ཆ་སྟོར་མ་ཆ་ཏེ་ལུས་ས་ནོག་པ། ཧ་ལ་འོ་ཏེ་བག་ཆགས་པོ་ལེ། འོ་ཏེ་བག་ཆགས་ཟེར་ན་ང་ཏི་སེམས་སི་ཁེ་ཏོག་ག་ང་ལ་སེམས་སི་ཁེ་ཏོག་ག་ཏེ་ལུས་སྲིད་ཀྱག་ཧ་ལ་ལེ། ཏེ་བག་ཆགས་བཟང་པོ་ངན་པ་ཚང་མ་ཅི་ཡོད་ནའང་ང་ཏང་བག་ཆགས་པོ་ཏེ་ནེ་སེམས་སི་ཁེ་ཏོག་ག་ལུས་ས་ནོག། འོ་ཏེ་སེམས་སི་ཁེ་ཏོག་ག་ལུས་ཤེས་པོ་ཏེ་སེམས་པ་ཅི་ཡོད་ཀྱག་ཟེར་ན་ཏེ་སེམས་པ་ཏེ་ནེ་ང་ཏང་ད་ཆགས་པའི་གུན་ནི་ནང་ནེ་ཏེ་ནེ་ང་ཏང་ཆོས་སྐད་དེ་ན་ཀུན་གཞི་ཞུ་བ་ནོག་ལེ། ཀུན་གཞི་ཧ་ལ་ཀུན་གཞིའི་རྣམ་ཤེས་ཟེར་ཏེ། ཀུན་གཞིའི་རྣམ་ཤེས། ཀ་བོ་ཏེ་ཀ་ང་ཏང་ཨི་ཟུག་ག་ཟེར་ན་ད་ཀུན་གཞི་ཞུ་མཁན་པོ་ང་ཏང་མ་ནེ་ཞལ་ཏ་བདེ་མོ་ཞིག་ཧ་གོ་པོ་ཞིག་ཞུ་ན་མིའི་ཤེས་རྒྱུད་ཟེར་ན་འགྲིག་པ་ལེ། མིའི་ང་ཏང་ཤེས་སི་རྒྱུད་ཡ་ང་ཏང་མིའི་སེམས་སི་རྒྱུད་པ་ཟེར་ནོག་ཧ་ལ་ལེ། མིའི་ཏེ་ནེ་སེམས་སི་རྒྱུད་ཡ་མིའི་ཤེས་སི་རྒྱུད། ང་ཏི་ཁོའི་གཤིས་ཀ་མ་རྩོག་པོ་འདུག་ཁོའི་གཤིས་ཀ་མ་བཟང་པོ་འདུག་ཟེར་ཡ་མི་རེ་བ་ལེ། འོ་ཏེ་ཤེས་སི་ཁེ་ཏོག་པེ་ཀ་འོ་ཏེ་བག་ཆགས་ཞུ་མཁན་པོ། ཀ་བོ་ཏེ་ནེ་ང་ཏང་ད་ཨིན་ཇི་གུན་ནི་ནང་ཨིང་ལིཤ་གུན་ནི་ནང་ང་ཏང་ the store consciousness ཟེར་ཞིན་པ་ལེ། ཀ་ཀོན་ཤེས་ནེས་པོ་ཀ་བོ་ཏེ་རྣམ་ཤེས་པོ་ཏེ་ནེ་ཏེ་ཁེ་ཏོག་ག་ལུས་མཁན་ཅིག་ཧ་ལ་ལེ། འོ་ཏེ་བོ་ཞུ་བ་ནོག། ད་ཏེ་བོ་ང་ཏང་ཆགས་པའི་ཡང་བདེ་མོ་ཞིག་ཞུ་ན། དཔེར་ན་ང་ཏང་ཤུ་གུ་ཞིག་ཡོད་དེ་ནོག་ཧ་ལ་ལེ། ཏེ་ཤུ་གུ་འི་ཀ་ང་ཏང་ཤུ་གུ་དཀར་པོ་ཞིག་ཡོད་ན་ཏེ་ཤུ་གུ་འི་ཀ་ང་ཏང་སྣུམ་བུད་ན་སྣུམ་བུད་ན་ང་ཏང་ལེ་མར་ནག་ཅིག་ཙོགས་ཤིག་ཏེ་ཀ་བུད་ན་ཡ་སྣུམ་ཅིག་བུད་ན་ཨོ་ཡིལ་ཅིག་བུད་ན། ཏེ་བོ་བདེན་པའི་ཏེ་ནེ་ང་ཏང་ཏེ་ཀ་ཆ་ཐིམ་ས་ཅིག་ནང་འོ་ད་ཏེ་བོ་མ་དཀགས་པོ་ཨིན་ཀྱག། ཏེ་བོ་ང་ཏང་ཏེ་བོ་ལག་མོ་ཅོ་ཅེས་ཏེ་ཤུ་གུ་ལག་མོ་འཐེན་ཉན་ཅེས། མ་དཀགས་པོ་ནོག། འོ་ནེ་ཏེ་འོ་ཏེ་ཙོགས་ལ་ཏེ་ཤུ་གུའི་ཀ་པ་ཐིམས་ཏེ་ལུས་ས་ཙོགས་ལ་འོ་ཏེ་ང་ཏང་དག་ས་ཏེ་ནེ་ང་ཏང་ཚེ་བ་སྔོན་མ་ཨིན་འགྲོ་ཡ་དག་ས་ཨིན་འགྲོ་ལས་བཟང་པོ་ངན་པ་ཞིག་ཀ་ཟུག་ཞིག་མཛད་དེ་ནང་འོ་ཏེ་བཟང་པོ་ངན་པ་ཏེ་ནེ་མཛད་མཁན་ནི་ཏེ་ང་ཏང་ཤེས་པ་ཙོགས་པོ་ཧ་ལ་ལེ། འོ་ཏེ་འོ་ཏེ་ནེ་ང་ཏང་ཏེ་བསམ་ཚུལ་ངན་པ་བསམ་ཚུལ་བཟང་པོ་ཏེ་ཚང་མ་འོ་ད་འོ་ཏེ་ཀུན་གཞིའི་ཁེ་ཏོག་ག་ཏེ་ནེ་ཀ་བོ་ང་ཏང་ཏེ་ནེ་མིའི་ཤེས་རྒྱུད་དེ་ཁེ་ཏོག་ག་ཡ་སེམས་མི་རྒྱུད་དེ་ཁེ་ཏོག་ག་ཏེ་བོ་ང་ཏང་ལུས་སྲིད་ཀྱག། ཀ་བོ་ཏེ་ནེ་ང་ཏང་ཀུན་གཞིའི་རྣམ་ཤེས་ཟེར་ཏེ། ཏེ་བོའང་ཅི་ཡོད་ཀྱག་ཟེར་ན་ཏེ་ཀུན་གཞིའི་རྣམ་ཤེས་ཟེར་མཁན་པོ་ཏེ་སེམས་སི་ཁེ་ཏོག་ག་ལུས་མཁན་ནི་ཏེ་ང་ཏང་བག་ཆགས་བཟང་པོ་ངན་པ་ལུས་མཁན་ནི་ཏེ་རྣམ་ཤེས་པོའང་ཏེ་ནེ་གསལ་ཞིང་རིག་པ་ཞིག་ཡོད་དེ་ནོག། མ་གསལ་པོ་ཡོད་ཀྱག་གོ་ལེ། གསལ་ཞིང་རིག་པའི་ཏེ་བོའི་རྒྱུ་ཅོ་ཡོད་ཀྱག། ད་ང་ཏང་རྒྱུ་དང་རྐྱེན་ཟེར་མཁན་ཅིག་གི་ ཏེ་བོའི་རྒྱུ་ཅོས་ཏེ་ཏེ་ནེ་ང་ཏང་ཨ་བ་ལེ་ན་ཕ་མའི་ཁུ་ཁྲག་ཟེར་ནོག་ཧ་ལ་ལེ། ད་ཕ་མའི་ཁུ་ཁྲག་དང་ཡང་ང་ཏང་ཏེ་སང་ཏེ་ནེ་ཕྱག་དཔེ་གུན་ནི་ན་དག་ས་ང་ཏང་དག་ས་ཕ་མའི་ཁུ་ཁྲག་པ་ད་ང་ཏང་ཅི་གེ་ན་ཞུ་ན་ཀ་ཏོ་ཨིང་ལིཤ་ན་ཞུ་ན་ཏེ་ནེ་ང་ཏང་ད་blood and semen ཞུ་ཅེན་པ་སེ་མི་ནལ་ཨ་ལ་བླཌ་ཡང་ང་ཏང་ཁྲག་དང་ཏེ་བ་ཏེ་ནེ་ང་ཏང་ཏེའང་ཞུ་ནོག་ཨ་ལེ། བྱང་སེམས་དཀར་དམར་ཟེར་ཏེ་བྱང་སེམས་དཀར་དམར་གཉིས་ཀའི་རྐྱེན་ཅོ་ཀྱག་ལེ། ད་རེ་ང་ཏང་ཀུན་གཞིའི་རྣམ་ཤེས་གསལ་ཞིང་རིག་པའི་རྒྱུ་ཅོ་ཀྱག་རྒྱུ་ཅོ་ཀྱག། ཏེ་ནེ་ཕ་མའི་ཏེ་ནེ་ཁུ་ཁྲག་ཀ་བ་བྱང་སེམས་དཀར་དམར་ཡ་ཐིག་ལེ་དཀར་དམར་གཉིས་ཀའི་རྐྱེན་ཅོས་ཏེ་ཏེ་ནེ་ཏེ་བ་ཏེ་ནེ་གྲོགས་སུ་ཆ་ཁན། ཏེ་བ་ང་ཏང་རོགས་ཅོ་ཁན་བོ་སུ་ཨིན་ཀྱག་ཟེར་ན་འོ་ད་ཕི་ལོག་གི་འབྱུང་བ་ལྔ་བོའི་ཅོ་ཀྱག། ཕི་ལོག་གི་འབྱུང་བ་ལྔ་ཟེར་ན་ཅི་ནོག་ཟེར་ན་ས་ཆུ་མེ་རླུང་ནམ་མཁའ་ཟེར་ནོག། ཀ་བོ་ང་ཏང་water elements ཧ་ལ། Earth elements, water elements, fire elements, air elements and ether element, ether ཟེར་ཏེ་ཧ་ལ། འོ་ཏེ་ཚང་ཀའི་ཅི་ཅོ་ཀྱག་ཟེར་ན་ང་ཏང་གྲོགས་ཅོ་ཀྱག། གྲོགས་ཅོས་ཏེ་ཏེ་ནེ་འོ་ཏེ་ཕ་མའི་ཁུ་ཁྲག་གཉིས་པོ་ཏེ་ནེ་ང་ཏང་ད་བཟོ་ལྟ་ཙོགས་པོ་ཀའུའི་ཙོགས་ཤིག་ཡ་ཞུ་བ་ནོག། ད་ཀའུ་ང་ཏང་ཀའུ་ཡ་ང་ཏང་ཁ་ཅིག་གི་དགའ་འཁྱིལ་ལང་ཟེར་ཅེན་པ་ནོར་བུ་དགའ་འཁྱིལ་ཅིག་ཨིན་ན་ཅིག་བཞུགས་ཏེ་འོ་མི་ར་ལ་དགའ་འཁྱིལ་ཟེར་ཅིག་ནང་། འོ་ཏེ་ནོར་བུ་དགའ་འཁྱིལ་ཡ་ཀའུའི་ཀའུ་ཙོགས་སེ་ལྟ་བུ་སྒོར་སྒོར་དགའ་འཁྱིལ་ཙོགས་སེ་ལྟ་བུ་འཁྱིལ་ལེ་ནང་ང་ཏེ་ནེ་ཅི་ཅོ་ཀྱག་ཟེར་ན་ད་རེ་ཕ་མའི་ཁུ་ཁྲག་གཉིས་ཀ་དང་དག་ས་ང་ཏང་ཚེ་བ་སྔན་མའི་ཏེ་ནེ་རྣམ་ཤེས་སེ་རྣམ་ཤེས་པོ་ཀ་གསལ་ཞིང་རིག་པའི་རྒྱུ་ཅོས་ཏེ་འོ་ཏེ་ཕ་མའི་ཁུ་ཁྲག་བྱང་སེམས་དཀར་དམར་གཉིས་ཀའི་རྐྱེན་ཅོས་ཏེ་ཏེ་བ་ཏེ་ནེ་གྲོགས་སུ་ཆ་ཁན་འབྱུང་བ་ལྔ་པོའི་ཅི་ཅོ་ཀྱག། ཏེ་བ་རོགས་ཅོས་ཏེ་འོ་ད་ད་རེ་སྔན་མའི་བར་སྲིད་ཟེར་ནོག། ང་ཏང་བར་སྲིད་ཞུ་བ་མེད་ད་བར་དོའི་སྲིད་པ་ཧ་ལ་ལེ། ད་བར་དོའི་ནང་ང་ཏང་འཁོར་རིན་ཡོད་ཁན་ནི་སྲིད་པ་ཞིག་ཡོད་ཀྱག་པ། འོ་ཏེ་དྲི་ཟ་ཏེའང་དྲི་ཟའི་རྣམ་པ་ཅན་ཞུ་བ་ནོག། དྲི་ཟ་ཟེར་ན་དྲི་མ་སྣོམ་ཁན་ཁོ་རང་ཟེར་ནོག་པ། ཁོ་གཟུགས་ཤ་ཁྲག་གི་ཕུང་པོའི་གཟུགས་ནི་མེད་ཀྱག། འོ་ཏེ་ད་རེ་སེ་རྣམ་ཤེས་ཕྲ་མོ་བོ་ཀ་བོ་བར་དོའི་སྲིད་པ་ཞུ་བ་ནོག། འོ་ཏེ་དྲི་ཟ་བོ་འོ་ཧ་ལ་དྲི་ཟའི་ཏེ་ནེ་བར་སྲིད་དེ་དྲི་ཟའི་རྣམ་ཤེས་པོ་ཞུགས་ཏེ་ཏེ་ནེ་ཉིང་མཚམས་སྦྱོར་དགོས་ས་ནོག་ཟེར་ནོག། ཉིང་མཚམས་སྦྱོར་ཟེར་ན་ད་ཏེ་ནེ་བདེན་པའི་ཕ་མའི་ཁུ་ཁྲག་གཉིས་ཀ་ཅབ་འཛོམས་མ་ཅིག་ནང་འོ་ཏེ་བར་སྲིད་དེ་རྣམ་ཤེས་པོ་ཏེ་ན་ཅབ་ཞུགས་ས་ཅིག་ནང་འོ་ད་འོ་ཏེ་ཀ་ནེ་བ་ཏེ་ནེ་ང་ཏང་ཅི་ཆད་ཀྱག་ཟེར་ན་དག་ས་ང་ཏང་ཐེག་པ་ལམ་ཞུགས་ཀྱི་བཤགས་པ་ཞུ་ཁན་ཅིག་ཡོད་ཀྱག་པ། ཡང་ང་ཏང་གསུང་ཆོས་ཤིག་ཏེ་ནང་ང་ཏེ་གསུང་བ་མཛད་དེ་ཡོད་ཀྱག། ཕ་དང་མ་ལ་བརྟེན་ན་གཟུགས་སུ་སྣང་ལོ་ལ་ལ་ལེ། ཨ་བ་ལེ་དང་ཨ་མ་ལེ་བརྟེན་ཏེ་ང་ཏང་གཟུགས་པོ་གྱུར། རང་དབང་མེད་པ་འཇིག་རྟེན་གནས་འདི་མཐོང་། འོ་ད་ཏེའོ་ཅབ་གྲུབ་ཚར་ར་ཚར་ཕ་དང་མ་གཉིས་ཀའི་ཉིང་མཚམས་སྦྱོར་ཏེ་ཏེ་ནེ་ང་ཏང་གཟུགས་པོ་ཏེ་ད་རེ་ཏེའོ་ནོག། ཏེ་རེ་ང་ཏང་རྣམ་ཤེས་གསལ་ཞིང་རིག་པའི་རྒྱུ་ཅོས་ཕ་མའི་ཁུ་ཁྲག་བྱང་སེམས་དཀར་དམར་གཉིས་ཀའི་རྐྱེན་ཅོས་ཏེ་འབྱུང་བ་ལྔའི་གྲོགས་ཅོས་ཏེ་ཏེ་ནེ་ཏེ་ཀ་ནེ་བ་རང་དབང་མེད་པ་ང་ཏང་ཡང་འཇིག་པ་ལ་བརྟེན་པའི་འཇིག་རྟེན་ནི་ནང་ང་ཏང་སྐྱེ་ཅི་སྐྱེ་ནོག་ཡ་ཏེ་འཇིག་རྟེན་པོ་མཐོང་ནོག་མོལ་ཏེ་ནོག་ཧ་ལ་ལེ། འོ་ན་གསུང་ང་ནང་བཞིན་ཅིག་ཏེ་ནེ་ང་ཏང་དག་ས་ཕ་མའི་ཁུ་ཁྲག་གཉིས་ཀ་རིམ་པ་བཞིན་དུ་ད་ཏེའོ་གོ་མའི་ཆགས་སྟངས་པོ་ནོག་པ་ལ་གོ་མ། ཨ་མའི་མངལ་དུ་ཡུམ་མའི་ཨ་མ་ལེ་མངལ་ལེ་ནང་ཏེའོ་འདྲེས་ཟ་ནེ་དང་པོ་མེར་མེར་པོ་ཞུ་ཁན་ཅིག། ཏེ་ནེ་ཏེ་ཀ་ནེ་ཏེ་ནེ་ཀུ་ལེ་རིམ་པ་རིམ་པ་བཞིན་ཅིག་ན་ལྟར་ལྟར་པོ་ཞུ་ཁན་ཅིག། ཏེ་ནེ་ལྟར་ལྟར་པོ་ནེའང་ཙ་པིག་ཡར་རྒྱས་ཆེན་ཆེན་ཅིག་ནང་ཏེ་ནེ་ང་ཏང་སྒོར་སྒོར་པོ་ཞུ་ཁན་ཅིག་གྱུར་རེད་ཀྱག། མེར་མེར་པོ་ལྟར་ལྟར་པོ་སྒོར་སྒོར་པོ་ད་ང་ཏང་ཨ་མ་ལེ་མངལ་དུ་ཏེ་ནེ་ང་ཏང་ད་ང་ཏང་མིའི་གཟུགས་པོ་གྲུབ་སྟངས་པོ་གསུང་བ་མཛད་དེ་ནོག། ཏེ་ནེ་ཏེ་ཀ་ནེ་མཁྲང་གྱུར་ཏེ་འཕེལ་བར་བྱེད་ལོ། ད་མཁྲང་ཟེར་ན་ཀ་ཏོ་ད་ཏེ་ནེ་ཧྲན་ཏེ་གྱུར་ཏེ་ཏེ་ནེ་ཏེ་འཕེལ་ལིན་འཕེལ་ལིན་འཕེལ་ལིན་ཡོང་བ་ཅིག་ན་དང་པོ་ང་ཏང་ཅི་ཡོད་ཀྱག་ཟེར་ན་འབུར་པོ་ལྔ་ཟེར་ནོག་ལེ། ད་རྡོབ་རྡོབ་ལྔ་ཡོད་ཀྱག་ལེ། གོང་གོང་ལྔ་གྱུར་ཡོད་ཀྱག། ད་ཏེའོ་ཅི་ཨིན་ཀྱག་ཟེར་ན་མགོ་ཨིན་ནོག། ཏེ་ནེ་རྐང་པ་གཉིས་དང་ལག་པ་གཉིས་ཧ་ལ་ཏེ་ནེ་འོ་ཏེ་རྐང་ལག་བཞི་ཧ་ལ་ལེ། མགོ་དང་རྐང་ལག་བཞི་ཚང་ཀ་ཚང་པ་སང་ཏེ་བོ་འབུར་པོ་ལྔ་ཟེར་ནོག། འོ་ཏེ་རྡོབ་རྡོབ་ལྔ་ཀ་ཏེ་ནེ་ཨ་མའི་མངལ་ལེ་གནས་སྐབས་པ་ཧ་ལ་ལེ། ཏེ་ནེ་ཏེ་བོའི་ནང་ང་དག་ས་ང་ཏང་སྔ་ལ་རྣམ་སྨིན་འོ་ཏེ་ཚེ་བ་སྔོན་མའི་རྣམ་སྨིན་གྱི་ཏེ་ནེ་ཤ་ཁྲག་གི་གཟུགས་སེ་ཏེ་ནེ་ཕུང་པོ་ཆ་ཤས་པོ་ཀུ་ལེ་ཀུ་ལེ་ཡ་ཏེ་ནེ་ང་ཏང་ཅི་ཆེན་ཡོང་ནོག། ད་ཏེའོ་གྲུབ་ཨིན་ཡོང་ནོག་ཧ་ལ། ཏེའོ་ང་ཏང་གྲུབ་ཨིན་ཡོང་པ་ཏེའོ་ཨ་ལེ། ཏེའོ་དང་ཏེ་ནེ་ འོ་དེ་ཀ་ནེ་དེ་ནེ་དག་ས་ང་ཏང་བསྟུན་ཏེ་མ་ལ་ཐོབ་པའི་ད་རེ་བྱང་སེམས་དམར་པོ་བོ། ད་ཨ་མ་ལ་ཐོབ་ཀ་ནེ་དེ་འོ་དེ་དེ་ནེ་ཁམས་དམར་པོ་བོ། དེ་ནེ་མདངས་ཤན། དེ་ཡང་ནི་མདངས་མ་ཙོགས་ཤིག་མདངས་ཤན་ཙོགས་ཤིག་ཀའོ་དེ་ནི་ད་དག་ས་ང་ཏང་གསུང་ཆོས་ཀུན་ནི་ན་ཧ་ཧ་ཨ་ཟེར་ཏེ་ཡོང་ཅེས་མེད་ན་ལེ་ཨ། དཔེར་ན་དག་ས་ང་ཏང་པོ་ཏི་གི་དེ་ནི་ང་ཏང་ཡིག་གཟུགས་ཨ་ཧ་ཨ་ཟེར་ཏེ་ཨ་ཨ་ཨ་ཡི་གེ་དེ་ནི་དམར་པོའི་རྣམ་པ་ཅན་ཅིག་ཡོད་ཀྱག། འོ་དེ་འོ་ཀ་རུ་བ་དེ་ནི་ཅི་ག་ཡོད་ཀྱག་ཟེར་ན་དེ་ནི། ཨ་མའི་ལྟེ་བ་ལྟེ་བའི་ཁ་ཨ་ཅག་ད་ལྟེ་བའི་ཁ་ཏང་ཧ་ལ་ལེ། ལྟེ་འདུག་ག་ལེ། འོ་དེ་མར་ང་ཏང་དག་ས་ལྟེ་བའི་ཁ་ཏང་། དེ་ནས་འོ་དེ་ལྟེ་བ་ཟེར་ན་ལྟེ་བ་ཁོ་ར་ཟེར་རོག་པ་ལྟེ་བ་ནེ་བལ་ལ་ལེ། ལྟེ་བའི་ནང་དུ་འོ་དེ་ལྟེ་བའི་ཁ་ཏང་ང་དེ་ནས་འདོད་ཆགས་ཀྱི་རྟོག་པ་ཧ་ལ་ལེ། འདོད་ཆགས་ད་འདོད་ཆགས་ང་བ་ད་ཨེ་ཊེཆ་མེནཊ་ཌི་ཛའི་ཡར་ཧ་ལ། འོ་དེ་འདོད་ཆགས་ཆགས་པའི་དེ་ནས་རྟོག་པའི་རྟེན། རྟེན་ཙོགས་པོ་མགོ། དེ་ནི་མགོ་གྱེན་དུ་བསྟན་ཏེ་ཧ་ལ། མགོ་གྱེན་དུ་བསྟན་ཞུ་ཅེས་དོན་དག་པོ་དེ་ནི་ང་ཏང་དག་ས་འོ་དེ་ཨའི་ཨའི་རྣམ་པ་ཅན་པོ་མགོ་བོ་གྱེན་ལ་བསྟན་ཏེ་ཧ་ལ་ཨ་ཧ་ཨ་ཧ་ལ་བསྟན་ཏེ། བསྟན་ཏེ་ཧ་ལ། འོ་དེ་ཁོའི་གནས་ཙོགས་པོ་ད་འདུག་སེ་ཅིག་ག་ཙོགས་པོ་ནོག་ལེ། དེ་བོའང་དེ་ནི་ཀ་རུ་ཞུ་ན་ལྟེ་བ། ལྟེ་བ་ཟེར་ན་ང་ཏང་ལྟེ་ལྟེ་ཁེ་ཏོག་ཧ་ལ་ལྟེ་ཏེ། དེ་ནས་ཕ་ལ་ཐོབ་པའི་དག་ས་ཁམས་དཀར་པོ་ཟེར་ནོག་ཀ་བ་ང་ཏང་དེ་ནས་བྱང་སེམས་དཀར་པོ་ཡང་དེ་བོའང་མ་མདངས་ཤན་ཅིག་ཧ་ལ། དེ་ནས་ད་མགོ་ནས་ཟེར་ནོག་ཡར་ཟེར་ན་མགོ། ལྟག་ནས་དེ་ནས་ཀླད་པའི་འདུ་ཁང་ཀླད་པ་ཟེར་ན་ང་ཏང་སྐལ་ཡོང་ཅེས་མ་ན་ཀླད་པ་ཁོ་རང་ཀླད་པའི་ཀླད་པ་འོ་དེ་ནས་འདུ་ཁང་བཟོ་ལྟ་ཙོགས་ཤིག་ཡ་ད་ཡི་ཕྱག་དཔེ་ན་གསུང་ང་མཛད་དེ་རོག་པ། འོ་ད་དེ་ཀླད་པའི་ནང་ཁུག་ནས་དེ་ནས་ང་ཏང་ཞེ་སྡང་གི་རྟོག་པ་ཟེར་རོག་ད་ད་རེ་ཨ་མ་ལས་ཐོབ་ཀ་ནས་བྱང་སེམས་དམར་མོ་བོ་དེ་ནས་འདོད་ཆགས་ཀྱི་དེ་ནས་རྟོག་པའི་རྟེན་བཅོས་ཀྱག། དེ་ནས་དག་ས་ཨ་བ་ལས་ཐོབ་ཀ་ནས་ཁམས་དཀར་པོ་བོ་དེ་ནས་ཅིའི་རྟེན་བཅོས་ཀྱག་ཟེར་ན་དེ་ནས་དེ་བོ་དེ་ནས་ང་ཏང་དག་ས་ཞེ་སྡང་གི་ཞེ་སྡང་ཟེར་ན་ང་ཏང་ཧེ་ཊ་རེཌ་ཙོགས་ཤིག་ཙ་པིག་ཧ་ལ་ལེ། འོ་ང་ཏང་འོ་དེ་ཞེ་སྡང་གི་དེ་ནས་རྟེན་བཅོས་ཏེ། དེ་ནས་ད་དེ་བོའི་རྣམ་པ་ཙོགས་པོ་གཟུགས་ཙོགས་པོ་ཀ་ཟུག་ཞིག་ཡོད་ཀྱག་ཟེར་ན་ཧ་ཡོང་ཅེས་མེད་ན་ཧེ་ཁེ་ཏོག་ག་ང་ཏང་དག་ས་མ་ཀིར་ཀི་ཞིག་བཏགས་ཏེ་དེ་བོ་ང་ཏང་ཧང་ཟེར་ཙོགས་ཤིག་ཟེར་ནོག་པ་ད་ལེ། ཧང་ཡིག་ཧང་ངེ་ཧ་ཧང་ངེ་ཡི་གེ་དཀར་པོ་ཙོགས་ཤིག་དེ་ནས་རྣམ་པ་ཅི་ཡོད་ཀྱག་ཟེར་ན་འོ་དེ་ཧ་བོའི་མགོ་བོ་ཐུར་ཧ་དང་དག་ས་ང་ཏང་ཁེ་ཏོག་ག་མ་འཁོར་ཟེར་ནོག་པ། དེ་མ་འཁོར་བོ་ཡོག་ག་བསྟན་ཏེ་ཧེ་ཧ་བོའི་དེ་ནས་དག་ས་ང་ཏང་མཇུག་གི་རྐང་པ་ཙོགས་པོ་ད་ཚིགས་སི་རྐང་པ་ཙོགས་པོ་གྱེན་ལ་བསྟན་མཁན་ཅིག་ཧ་ལ་ལེ། དེ་བོ་དེ་ནས་ཀ་ནས་ཡི་ང་ཏང་ཀླད་པ་ནས་ཁེ་ཏོག་ནས་ཀླད་པ་ནས་ཧ་ལ་ལེ་རྣམ་པའོ། དེ་ནས་ཀླད་དཀར་པོ་ཡོད་ཀྱག་དེ་དཀར་པོ་ཨ་མ་ལས་ཐོབ་མཁན་པོ་དམར་པོ་ཧའོ་ཨའོ་དམར་པོ་དེ་ནས་ཧང་བོ་དེ་ནས་དམར་ཨ་བོ་དེ་ནས་དམར་པོ་ཡོད་ཀྱག་ཧང་བོ་དཀར་པོ་ཡོད་ཀྱག། དེ་བོའི་རྣམ་པ་ཅན་དེ་ནས་མགོ་ཐུར་དུ་བསྟན་ཏེ་དེ་ནས་དེའོ་འོ་དེ་ཀླད་པའི་འདུ་ཁང་ན་ཁེ་ཏོག་པ་དེའོ་ང་ཏང་ཡོང་ཡོད་ཀྱག་ཧ་ལ། དེ་ནས་ཉི་མ་དང་ཞག་དང་ཟླ་བ། དེ་ནས་ང་ཏང་ཨ་ཅག་དེ་ནས་ཚང་ཚང་ཅིག་དང་དེ་ནས་ང་ཏང་ད་རང་བཞིན་སྐྱེ་གནས་ཀྱི་བར་དོ་ན་ཡོང་ཆོག་པ་ལེ། ད་ང་ཏང་ཟླ་བ་དགུ་དང་ངོ་10་ཆ་ཀྱི་མ། དེ་ནས་འོ་ད་ང་ཏང་སྐྱེ་ཅེས་ལ་ཡོང་བ་ཅིག་ནང་ད་རང་བཞིན་གྱི་སྐྱེ་གནས་ཀྱི་བར་དོའི་ནང་ད་སླེབས་པ་ཅིག་ནང་། The natural bardo of life ཟེར་ནོག་པ་ལེ། ཡིན་ནའང་ང་ཏང་སྐྱེ་ཅིག་ནང་བར་དོ་དེ་ནས་གནས་པའི་དེ་ནས་ང་ཏང་དེ་ནས་སེམས་ད་ང་ཏང་མི་ཡི་གཟུགས་ནས་འཇོག་པ་ལེ། ད་མི་ཡི་གཟུགས་དེ་ནས་མི་ཡི་གཟུགས་སུ་དེ་ནས་ང་ཏང་མ་ཡི་མངལ་ནས་ཨ་མ་ལས་དེ་ནས་མངལ་ཟེར་ན་དེ་ནས་ཨ་མ་ལས་མ་དར་ཝོམ་ཟེར་ནོག། ཨ་མ་ལས་མངལ་ནས་ང་ཏང་སྐྱེ་བ་ཡིན་ནོག་མོལ་ཏེ་ནོག། འོ་ད་དེ་ཀ་ནས་དེ་ནས་ཀུ་ལེ་ཀུ་ལེ་དེ་ནས་ཀུ་ལེ་ཀུ་ལེ་ང་ཏང་གཟུགས་པོ་གྲུབ་ཡིན་ཡོང་ནོག་ཧ་ལ་ལེ། གཟུགས་པོ་གྲུབ་ཡིན་གྲུབ་ཡིན་ཡོང་བ་ཅིག་ནང་ད་དེ་གཟུགས་པོ་གྲུབ་ཅེས་སང་ད་རེས་ང་ཏང་ཕི་ལོག་གི་འབྱུང་བ། ཕི་ལོག་ནས་ཐོབ་ཀ་ནས་འབྱུང་བ། ཕི་ལོག་ནས་ཐོབ་སྟེ་འབྱུང་བ་ལྔ་ནས་འབྱུང་བ་ས། ཧ་ལ་འབྱུང་བ་ཆུ། འབྱུང་བ་མེ། འབྱུང་བ་རླུང་། འབྱུང་བ་ནམ་མཁའ་དང་། དེ་ནས་ནང་ངེ་ད་ན་ད་དེའོ་ང་ཏང་ན་ཕི་ལོག་ནས་ཧ་ལ་ལེ། ང་ཏང་ཕི་ལོག་ནས་ཐོབ་ཀ་འཇའ་ནོག། ད་ནང་ཁུག་ནས་ང་ཏང་གཟུགས་པོའི་ནང་ཁུག་ནས་ཅི་ཡོད་ཀྱག་ཟེར་ན་དེ་ནས་ཤ་དང་ཁྲག་དང་དྲོད་དང་དབུགས། དེ་རྣམ་པ་ལྔ། ཕི་ལོག་ནས་ཐོབ་ཀ་ནས་དེ་ནས་ས་ཆུ་མེ་རླུང་ནམ་མཁའ་ལྔ་དང་ནང་ནས་ཐོབ་ཀ་ནས་ཤ་ཁྲག་དྲོད་དབུགས་རྣམ་པ་ལྔའོ། འོ་ད་འོ་དེ་དག་ས་ང་ཏང་དག་ས་ཡི་ང་ཏང་བྱང་སེམས་དཀར་པོ་དང་དམར་པོ་ཨ་དེ་ནི་ང་ཏང་ཅི་ཟོག་ཟེར་ན། དེ་བ་གསང་འབྱུང་ཟེར་ནོག་ལེ། གསང་བའི་འབྱུང་བ། སེ་ཀྲེ་ཊ་ཨེ་ལི་མེན་ཊ་ཟེར་ནོག་ད་སེ་ཀྲེ་ཊ་ཨེ་ལི་མེན་ཊ། འོ་ད་གསང་བའི་འབྱུང་བ་དེ་ནི་ང་ཏང་ཀའོ་ང་ཏང་གསང་བ་ཟེར་ཅེས་པོ་དེ་ནི་ང་ཏང་སྦས་ཏེ་བོར་ཅེས་ཙོགས་ལ་ཞུ་ནོག་པ། ད་འོ་དེ་གསང་བའི་འབྱུང་བ་དེ་ནི་བྱང་སེམས་དཀར་པོ་དང་དམར་པོ་ཞུ་ནང་ཐིག་ལེ་དཀར་པོ་དང་དམར་པོ་ཞུ་ནང་འོ་དེ་དཀར་པོ་དང་དེ་ནི་ཐིག་ལེ་དམར་མོ་གཉིས། ད་དེ་འོ་དེ་ནི་ང་ཏང་ང་ཅི་ཅོ་ཏེ་ཟེར་ན་རྒྱུ་བ་རླུང་སེམས་གསུམ་མ་བརྟེན་ཏེ་ཧ་ལ་རྒྱུ་བ། རྒྱུ་བ་ཟེར་ན་ང་ཏང་ཁེ་ཏོག་ཡོག་ཨ་ཡི་ཟོ་ང་ཏང་ད་དེ་ཚང་མ་འགྲུལ་དགོས་ས་ནོག་པ། དེ་ནི་དེ་འགྲུལ་ཅེས་སི་ཕི་ཡ་དེ་ནི་ང་ཏང་རླུང་དང་སེམས་གསུམ་ཀ་ལ་བརྟེན་དགོས་ཟེར་ཀྱག། ཡ་ང་ཏང་རླུང་ཡོད་དེ་སེམས་མེད་ན་འགྲིག་ག་མེད་ཀྱག། སེམས་ཡོད་དེ་རླུང་ཡོད་ན་འགྲིག་ག་མེད་ཀྱག། འོ་དེ་འོ་ལ་བརྟེན་ཏེ་དེ་ནི་ང་ཏང་ཅི་ཅོ་ཀྱག་གསུམ་ཀ་ལ་བརྟེན་ཏེ། དེ་ནི་ང་ཏང་འགྲུབ་བེད་ཀྱག་ཟེར་ནོག་ལེ། ཅི་འགྲུབ་བེད་ཀྱག་ཟེར་ན་འོ་ད་མིའི་གཟུགས་པོ་འགྲུབ་བེད་ཀྱག། མིའི་གཟུགས་པོ་འགྲུབ་སྟེ་ང་ཏང་དག་ས་ད་དེ་ནི་མི་འགྱུར་རེད་ཀྱག་ཧ་ལ་ལེ། ད་དེའི་སྟེང་ནས་ཡང་མཇུག་མ་མཇུག་མའི་ཀ་ང་ཏང་ཐིམ་སེ་དུས་ལ། དག་ས་ང་ཏང་གྲོངས་ཟ་ནེ་ད་ཡུལ་གྲུབ་ཚུལ་བོ་ནོག་པ། ད་དག་ས་ང་ཏང་གྲོངས་སེ་དུས་ལ་དེ་ནི་ང་ཏང་དབུགས་ཆད་དེ་དུས་ལ་ཡང་དེ་ནི་ཐིམ་པའི་ཚེ་དེ་ནི་ཡང་ནང་ངི་འབྱུང་བ་ལྔ་པོ། ཡང་ད་རིང་ང་ཏང་ནང་ངི་འབྱུང་བ་ལྔ་ཅི་ནོག་ཟེར་ན་ད་རིང་ངས་མ་ཞུས་ས་ལེ། ཀ་བ་ང་ཏང་དེ་ནི་ཤ་དང་ཁྲག་དང་དྲོད་དང་དབུགས་དང་རྣམ་ཤེས་ཚང་ཀ་ཟེར་ནོག་ནང་ཁུག་གི། འོ་དེ་ནང་ཁུག་གི་འབྱུང་བ་ལྔ་པོ། དེ་ནི་ཕི་ལོག་གི་འབྱུང་བ་ལྔ་ཡང་ས་ཆུ་མེ་རླུང་ནམ་མཁའ། དེ་ནི་ཚིར་ནང་བཞིན་ཅིག་གཅིག་ག་གཅིག་གཅིག་ག་གཅིག་ཐིམ་སིན་ཐིམ་སིན་ཅིག་ནང་ང་ལ་ལེ། དེ་ནི་ང་ཏང་རིག་པའི་རྒྱུན་ཀ་བ་རྣམ་ཤེས་ཟེར་ནོག་པ། འོ་དེ་རིག་པའི་རྒྱུན་རྣམ་ཤེས་པོ་དེ་ནི་ཀུ་ལེ་ཀུ་ལེ་ཀུ་ལེ་ཡ་ང་ཏང་གཅིག་ན་གཅིག་ག་ཐིམ་སིན་ཅིག་ནང་མཇུག་མ་བའི་ཀ་དེ་ནི་ང་ཏང་ནམ་མཁའ་ཀ་བ་ང་ཏང་ནམ་མཁའ་ཐིམ་སེ་ནོག་པ། དེ་བ་ང་ཏང་ཨི་ཐར་ཞུ་ཅན་པ་དེ་ནང་ང་ཅ་ཐིམ་ས་ཅིག་ན་དེ་བ་ང་ཏང་སྟོང་གསལ་ཟེར་ཏེ་སྟོང་པ་དང་གསལ་བའི་ངང་དུ་ཐིམ་མོལ་ཏེ་དེ་ནི་དེ་བ་ནོག། འོ་ད་ནམ་མཁའི་ནང་ཐིམ་ས་ཅིག་ན་སྟོང་པ་དང་གསལ་བ་མ་ནི་ཅང་མེད་ཀྱག། དེ་ནི་དེ་ཟ་ནེ་ཡ་ང་ཏང་དག་ས་གཟུགས་པོ་རགས་པ་ཚང་མ་མེད་མཁན་འགྱུར་ར་ནོག་མོལ་ལ་ནོག། ད་ཅི་ནང་མེད་ན་ང་ཏང་ད་རེ་དེ་ནི་ང་ཏང་མིའི་གཟུགས་པོ་ཞིག་སྡོད་པའི་དུས་ལའང་དེ་ནི་ཕྱི་ནང་གི་འབྱུང་བ་ཚང་མ་ང་ཏང་འཛོམས་དགོས་སེད་ཀྱག། ཡ་གཟུགས་པོ་ཞིག་དེ་ནི་མེད་མཁན་སོང་སྟེ་གྲོངས་སེ་དུས་ལའང་ང་ཏང་གཟུགས་པོ་ཕངས་སེ་དུས་ལའང་དེ་ནི་ང་ཏང་ཕྱི་ནང་གི་འབྱུང་བ་ཚང་མ་གཅིག་ན་གཅིག་ག་ཐིམ་སྟེ་དེ་ནི་མཇུག་མའི་ཀ་ད་རེ་ང་ཏང་ནམ་མཁའ་སྟོང་པ་དང་གསལ་བ། པད་ཁོ་རང་ཨེམ་ཊི་ཟེར་ནོག། Clear and empty. དེ་ནང་ཁུག་ག་དེ་ནི་ང་ཏང་ཌི་སོལ་ཝིང་ཡ་ནི་ཌི་སོལ་ཡ་ནི་དེ་ནང་ཐིམ་དགོས་ས་ནོག་མོལ་ཏེ་ནོག་ད་ལེ། འོ་ད་དེ་བས་ན་ང་ཏང་དག་ས་དེའང་དེ་ནི་ང་ཏང་འབྱུང་བ་ད་ང་ཏང་རགས་པ་ཙོགས་པོ་གྲོབ་གྲོབ་ཙོགས་པོ་དག་ས་ལག་པ་ཐུག་ཉན་ཅེས་ཅན་པོ་ང་ཏང་ཤ་ཡིན་ནོག་གཅིག། ཁྲག་ཡིན་ནོག་གཉིས། དྲོད་དང་ང་ཏང་ད་གཟུགས་པོ་ང་ཏང་ཨི་ཟོ་ཉུག་ན་དེ་ནི་ཚན་ཏེ་གྲང་མོ་ང་ཏང་དེ་ནི་དབུགས་པོ་ནོག། དེ་ནི་དེ་ཀ་རྣམ་ཤེས་ཚང་ཀ་དེ་ནི་འབྱུང་བ་ལྔ་དང་འོ་ད་དེའོ་དང་མཉམ་དུ་དེའོ་དང་མཉམ་པོ་དེ་ནི་ལུས་ལ་ང་ཏང་གནས་ཀ་ནི་དེ་ནི་ཕྲ་བའི་རྣམ་ཤེས་ཟེར་ནོག། ད་མ་ཕྲ་མོ་ཡོད་ར་ལ་ཕྲ་བའི་རྣམ་ཤེས། དེ་ནི་ནང་གི་འབྱུང་བ་ལྔ་པོ་དེ་ནི་མཉམ་པོ་མཉམ་པོ་མཉམ་པོ་གཅིག་དང་གཅིག་གཅིག་དང་གཅིག་ཡིན་ན་ང་ཏང་མཉམ་དུ་ལུས་ལ་གནས་ཀ་ནི་དེ་ནི་ད་དེ་ཟ་ནེ་ང་ཏང་ཅི་ཅོད་ཀྱག་ཟེར་ན་ད་རླུང་ད་ཨིའུ་ནང་མཉམ་པོ་ང་ཏང་ཨི་འབྱུང་བ་ལྔ་དང་མཉམ་པོ་རླུང་ཡོང་ནོག་པ། ད་རེ་ང་ཏང་རྒྱུ་བ་དང་རླུང་སེམས་གསུམ་ཟེར་ཏེ་ཧ་ལ་ལེ། རླུང་ཚང་ཀ་ལའང་ཡང་ཨི་ང་ཏང་རླུང་སྤོ་ཙོགས་པོ་རླུང་ཙོགས་པོའང་ང་ཏང་ཨི་ཅི་ཡོད་ཀྱག་ཟེར་ན། ཡང་རླུང་ཙོགས་པོ་ལྔ་ཡོང་དགོས་སོག། ད་དེ་གཅིག་ན་གཅིག་ག་ཐིམ་ཟ་ནེ་ད་དེ་རླུང་པོ་རླུང་ཚང་ཀ་ལ་དེ་རླུང་སྤོ་ཚང་ཀ་ལ་གཅིག་གཅིག་ག་འདེགས་བྱེད་ཀྱི་རླུང་ཞུ་བ་ནོག་ཧ་ལ་ལེ། ད་དེའོ་དེ་ནི་གཅིག་གཅིག་ག་མདངས་སྐྱེད་པའི་རླུང་ཞུ་བ་ནོག། དེ་ནི་གཅིག་གཅིག་ག་དེ་ནི་མདངས་སྙིང་བསྐྱེད་པའི་རླུང་ཞུ་བ་ནོག། གཅིག་གཅིག་ག་དེ་ནི་ང་ཏང་སྨིན་པའི་མེ་རླུང་ཞུ་བ་ནོག། དེ་ནི་གཅིག་གཅིག་ག་སྐལ་པ་ལས་ཀྱི་རླུང་ཟེར་ཏེ་འོ་དེ་རླུང་སྤོའང་དེ་ནི་ང་ཏང་ལྔའི་ནང་དེ་ཟོ་བ་གོ་རྒྱུ་ཡོད་ཀྱག། འོ་ད་ཨི་ཚང་མས་ཅི་ཅོད་ཀྱག་ཟེར་ན་འོ་ད་ད་རེ་ང་ཏང་ངི་ནང་ང་ཕ་ལ་ཐོབ་པའི་བྱང་སེམས་དཀར་པོ་མ་ལ་ཐོབ་པའི་བྱང་སེམས་དམར་མོ་གཉིས་ཀ་དེ་ནི་རྒྱུ་བ་དང་རླུང་སེམས་གསུམ་མ་བརྟེན་ཏེ་མ་ནེ་ང་ཏང་ང་གཟུགས་པོ་གྲུབ་པ་མེན་ནོག་པ། ཐོ་རེ་ཨི་གཟུགས་པོ་བོ་ཤི་དུས་ལའང་ གཅིག་ནང་གཅིག་ག་ཐིམ་སེ་དུས་ལ་གཅིག་ག་གཅིག་ག་མེད་མཁན་ཆེ་དུས་ལའང་འོ་ད་དེ་ནས་འདེགས་བྱེད་ཀྱི་རླུང་དང་མདངས་སྐྱེད་པའི་རླུང་དང་དེ་ནས་མདངས་སྙིང་བྱེད་པའི་རླུང་དང་དེ་ནས་མི་སྨིན་པའི་རླུང་དང་བསྐལ་པ་ལས་ཀྱི་རླུང་ལྔ་ཀ་དེ་ནས་གཅིག་ནང་གཅིག་གཅིག་ནང་གཅིག་ཡིན་ན་ང་ད་ཅི་ཆེད་ཀྱག་ཟེར་ན་བིང་ཡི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 ན་ཐིམ་སིན་ཐིམ་སིན་ཆེད་ཀྱག། གཅིག་ན་གཅིག་གཅིག་ལ་གཅིག་གཅིག་ལ་གཅིག་ཐིམ་སྟེ་འོ་དེ་རླུང་སྐུ་ནང་རླུང་པོའང་མཇུག་མའི་ཀ་དེ་ནས་ཅི་ཆེད་ཀྱག་ཟེར་ན་ང་ཏང་ཨི་གཟུགས་པོའི་ནང་ན་ཁོ་ཡོང་ཆོག་པ་དེ་རླུང་ཚང་ཀ་དག་ས་ང་ཏང་ཡོད་ཀྱག་པ་སོན་པའི་དུས་སུ་འོ་དེ་རླུང་ཚང་ཀའང་དེ་ནས་ལུས་སེ་ནང་ནས་དེ་ནས་ལུས་སེ་ནང་ནས་ཏེ་དེ་ནས་ང་ཏི་གཟུགས་པོའི་ནང་རྩ་ཡོད་ནོག་པ་ད་ཧ་ལེ། ང་ཏི་གཟུགས་པོའི་རྩ་ཡོང་ཆ་མེད་ན་ལེ་ང་ཏང་ནས་ཡ་དེ་བ་ང་ཏང་ཝེན་ནང་ད་དག་ས་ང་ཏང་མེ་ཌི་ཀལ་སའེན་སི་ཀུན་ནས་ཝེན་ཨེན་ཨར་ཊི་རི་ཟེར་ཅེན་པ་ལེ། འོ་དེ་རླུང་ཚང་ཀའང་དེ་ནས་དག་ས་རྩ་གུན་ནང་དེ་ནས་སྟོང་ཕྲག་བདུན་ང་ཏང་ 72 ཡོད་མོལ་ལ་ནོག་ལེ། སྟོང་ཕྲག་ 72 ཞུ་ཅེས་དོན་དག་པོ་དེ་ནས་ང་ཏང་ 72,000 ནས་ང་ཏང་གཟུགས་པོའི་ནང་ཁུག་ག་དེ་ནས་རྩ་ཕྲན་དེ་ནས་ང་ཏང་རྩ་ཝེན་ནང་ཨར་ཊི་རི་གཉིས་ཀ་འཛོམས་ཏེ་དུ་ཟ་ཅིག་ཡོད་ཀྱག་ཟེར་ནོག། འོ་དེ་གཉིས་ཀའི་ནང་ང་དེ་རླུང་པོ་ཚང་མ་དེ་ནས་ཅི་ཆོད་ཀྱག་ཟེར་ན་འགྲུལ་ལ་ནོག་མོལ་ཏེ་ནོག། ད་ད་རེ་རྒྱུ་བ་ཟེར་ཅེས་དོན་དག་པོ་ནང་རྒྱུ་བ་དང་དེ་ནས་ཁྲག་ཐམས་ཅད་དེ་ནས་ལ་གཅིག་དང་གཅིག་གཅིག་དང་གཅིག་ག་ཐིམ་སིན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 ་ཆ་གཅིག་ནང་མཇུག་མའི་ཀ་དེ་ནས་ཀ་རུ་ཡོད་ཀྱག་ཟེར་ན་ཧྲིལ་འཁོར་ཏེ་ནང་དེ་ནས་སྲོག་གི་རྩ་སྲོག་གི་རྩ་བའི་ནང་དེ་ཅབ་ཐིམ་སེད་ཀྱག་ལེ། སྲོག་གི་རྩ་བའི་ནང་ཅབ་འདུས་ས་གཅིག་ནང་ད་དེ་ཀ་ནས་དེ་ནས་ང་ཏང་ད་དབུགས་ཙོགས་པོ་དེ་ནས་ཕི་ལོག་ག་དེ་ནས་ང་ཏང་ཅི་ཆོད་ཀྱག་ཟེར་ད་བིང་བིང་ཡོད་ཀྱག་ལ། སྐྱོད་པ་སང་ཞུ་ཅེས་དོན་དག་པོ་ད་རེ་ང་ཏང་ཕ་ལ་ཐོབ་པའི་བྱང་སེམས་དཀར་པོ་མ་ལ་ཐོབ་པའི་བྱང་སེམས་དམར་མོ་གཉིས་ཀ་ཡ་ནི་ཐིག་ལེ་དཀར་དམར་གཉིས་ཀའོ། དེ་ནས་ང་ཏང་དེ་བའི་ནང་ང་དེ་ནས་ང་ཏང་ཨ་བོ་ཕྱོགས་ནས་དེ་ནས་བར་དོའི་རྣམ་ཤེས་ཤིག་ཧ་ལ་ཀའོ་ང་དེ་བག་ཆགས་དེ་ནས་བག་ཆགས་དེ་ནས་ཀུན་གཞིའི་རྣམ་ཤེས་ཞུ་བ་མེད་ད་གསལ་ཞིང་དྭངས་པ་ཞིག་དེ་ནས་ང་ཏང་ང་ན་དེའོ་ཡོང་བ་ནོག་པ། དེ་འོ་དེ་ཚང་མ་དེ་ནས་ང་ཏང་ལས་ཆོ་བཅུག་མཁན་པོ་དེ་ནས་དག་ས་རྒྱུ་བ་དང་དེ་ནས་རླུང་དང་དེ་ནས་སེམས་གསུམ་ཀ་ལ་དེ་ནས་ང་ཏང་བརྟེན་ཏེ་ཡོང་ང་མོལ་ལ་ནོག། དེ་འོ་ད་དག་ས་ང་ཏི་དེ་དག་ས་འོ་དེ་རླུང་ལྔ་ཡོད་ཀྱག་པ། འོ་དེ་རླུང་ལྔ་པོ་དེ་ནས་ང་ཏང་གཟུགས་པོའི་རྩ་ཕྲན་སྟོང་ཕྲག་ 72 སི་ནང་ང་དེ་རླུང་པོ་བོ་ཕྱོགས་གང་པོ་རྒྱུ་བ་ཟེར་ན་གཅིག་དང་གཅིག་གཅིག་ནང་གཅིག་གི་ནང་ང་ཏང་འགྲུལ་ལེད་ཀྱག། འོ་དེ་འགྲུལ་ལ་གཅིག་དེ་ནས་མཇུག་མའི་ཀ་འོ་དེ་རླུང་ལྔ་བོའང་དེ་ནས་གཅིག་དང་གཅིག་ཐིམ་སིན་གྱི་ནང་མཐར་མ་ནས་དེ་ནས་མེད་མཁན་ཆ་གཅིག་ནང་དེ་ནས་ང་ཏང་འོ་དེ་སྲོག་རྩའི་ཁེ་ཏོག་ག་འདུས་ས་གཅིག་ནང་དེ་ནས་དེ་ཀ་ནས་ང་ཏང་ད་དབུགས་ཆད་ད་ནོག་ཞུ་མཁན་པོ་ད་ཡོང་ཅེས་ཟེར་ནོག། སྐྱོད་པ་སང་ད་དེའི་སྟེང་ནས་དེ་ནས་དག་ས་ང་ཏང་ད་གཉིས་པ་བོ་དེ་ནས་ང་ཏང་ཅི་ཡོང་ཅེས་ནོག་ཟེར་ན། འོ་ན་ད་དང་པོ་དེ་ནས་ཤའི་ཁམས། དེ་ནས་ཤའི་ཁམས་པོ་ནང་ངི་དེ་ནས་ཤའི་ཁམས་པོ་ཕི་ལོག་གི་སའི་ཁམས་ཟེར་ན་ཐིམ་མཁན་དང་དེ་ཚང་མ་དེ་ནས་དེ་དང་མཉམ་པོ་དེ་ནས་ང་ཏང་རླུང་གཅིག་གཅིག་ཀ་བ་ང་ཏང་དེ་ནས་འདེགས་བྱེད་ཀྱི་རླུང་ཟེར་མཁན་པོ་མཉམ་པོ་ཡོང་ཡོད་ཀྱག། ད་དེ་འདེགས་བྱེད་ཀྱི་རླུང་ཚང་ཀའང་ཐིམ་སིན་ཐིམ་སིན་གྱི་ནང་དེ་ནས་ང་ཏང་གཟུགས་པོ་ཚང་མ་ཅི་བྱེད། ཧ་ལ་ལེ། འོ་དེ་སྐོར་པོ་ཚང་མ་ད་གཅིག་དང་གཅིག་གཅིག་དང་གཅིག་ས་ཆུ་མེ་རླུང་གི་ནང་ཐིམ་སིན་ཐིམ་སིན་ཐིམ་སིན་ནང་འབྱུང་བ་ཕྱིའི་འབྱུང་བ་ཧ་ལ་ད་གྲོངས་ཟ་ནི་ཕྱིའི་འབྱུང་བ་ཚང་མ་ད་ནང་གི་འབྱུང་བ་ཚང་མ་ཕྱིའི་འབྱུང་བའི་ནང་ཐིམ་སེད་ཀྱག་པ། ཐིམ་སིན་ཐིམ་སིན་ཡང་དེ་ཚང་མ་ཐིམ་ཟ་ནི་དེ་ནི་ང་ཏང་གཟུགས་པོའི་ནང་ང་ཅི་ཅི་དེ་ནི་ང་ཏང་ང་ད་རྟགས་སོགས་རིགས་ཐོན་ནེད། དེ་ནི་ང་ཏང་སེམས་མི་ཁེ་ཏོག་ག་ཅི་ཅི་རིགས་སྣང་བ་ཡོང་ངད། དེ་ཚང་མ་དེ་ནི་ཚིར་ཚིར་ལ་ཡང་ང་ཏང་ཡང་དུམ་བུ་གཅིག་གཅིག་བཅོས་ཏེ་ཞུ་ཅེས་ཟེར་ནོག། ད་དེ་རིང་ང་ཏང་དེ་ནི་ང་ཏང་ཅི་ཟེར་དོ་ནོག་ཟེར་ན་ད་ང་ཏང་དེ་ནི་ཕི་ལོག་གི་འབྱུང་བ་ཚང་མ་དེ་ནི་འབྱུང་བ་བཞི། འབྱུང་བ་ལྔ་པོ་དེ་ནི་ཀ་ཟུག་ཀ་ཟུག་ག་དེ་ནི་དེ་བའི་ངོ་སྤྲོད་ཙོགས་ཤིག་དང་དེ་བས་ན་འབྱུང་བ་ལྔའི་ཕི་ཅི་ཅི་དགོས་ཟེར། དེ་ནི་ནང་གི་འབྱུང་བ་ཕྱིའི་འབྱུང་བ་དང་། དེ་ནས་དེ་ཚང་མ་གཅིག་ན་གཅིག་ཐིམ་ཤེས་པོ་ཚང་མ་དེ་ནས་ང་ཏང་ཐོ་རེ་ཡོང་ཅེས་ཟེར་ནོག། དཔེར་ན་དག་ས་ང་ཏང་དག་སའི་སྐུ་གཟུགས་པོ་གུན་ནང་དེ་ནས་ང་ཏང་དག་ས་ཨིང་ལིཤ་གུན་ནས་ན་ཟེར་ན་ composed of flesh ཟེར་ཏེ་ཡ་ང་ཏང་བོན་ཟེར་ཏེ་རུས་པ་ཙོགས་ཏེ་འོ་དེ་ཙོགས་གུན་དེ་ནས་ང་ཏང་ནང་ཁུག་གི་དེ་ནས་དེ་བ་ཁམས་ཟེར་ནོག། ད་ཨི་ནར་ཨེ་ལི་མེནཊ་ཟེར་ཏེ་དེ་ཟུག་ག་ཡོད་ཀྱག། འོ་དེ་གུན་གཅིག་ན་གཅིག་གི་དེ་ནས་ཌི་ཛོལབ་ཆ་ཅེས་སི་སྐོར་པོ་ཚང་མ་ངས་ཙ་པིག་ཞུས་ཏེ་ཡིན། འོ་ད་དེ་འོ་དེ་ནས་ཡང་ང་ཏང་ཐོ་རེ་དེ་ནས་ཡང་འོ་དེ་འབྱུང་བ་ལྔ་རླུང་ལྔ་ཧ་ལ་ཕྱིའི་འབྱུང་བ་ལྔ་ནང་གི་འབྱུང་བ་ལྔ་དང་དེ་ནས་རླུང་ལྔ་གུན་ ཏེ་ནེ་ཀ་ཟུག་ཀ་ཟུག་ག་ཏེ་ནེ་ང་ཏང་ཅིག་དང་ཅིག་ག་ཐིམ་སེད། འོ་ཏེ་འོ་ཏེ་ནེ་ཡང་ཚ་པིག་ཞུ་ཅེས་བརྩོན་འགྲུས་ཅོས། སྐྱོད་པ་སང་ད་དག་ས་བདེན་པའི་ཡུལ་མཁྱེན་དགོས་ཤེས་པོ་དག་ས་ང་ཏང་རང་ངི་ཤ་ཁྲག་གི་ཕུང་པོ་ཏེ་ནེ་ཆགས་སའི་སྐབས་སུ་ཏེ་ནེ་སྔོན་གྱི་ལས་དང་སྨོན་ལམ་མི་དབང་གིས་སྔན་མའི་བག་ཆགས་ཧ་ལ་སྔན་མའི་བག་ཆགས་ཀྱི་ཏེ་ནེ་ཀུན་གཞིའི་རྣམ་ཤེས་གསལ་ཞིང་རིག་པ་ཞིག་ཧ་ལ་རིག་པ་ཞིག་ང་ཏང་ན་རྒྱུ་ཅོས་ཏེ་འོ་ད་ཕ་མའི་ཁུ་ཁྲག་བྱང་སེམས་དཀར་དམར་གཉིས་ཀའི་རྐྱེན་ཅོས་ཏེ་ཏེ་ནེ་ཕི་ལོག་གི་འབྱུང་བ་ལྔའི་ཏེ་ནེ་ང་ཏང་གྲོགས་ཅོས་ཏེ་ཏེ་ནེ་ང་ཏང་བར་དོའི་བར་སྲིད་དེ་ཏེ་ནེ་ང་ཏང་དྲི་ཟའི་རྣམ་ཤེས་པོ་ཉིང་མཚམས་སྦྱོར་ཏེ་ཏེ་ནེ་ང་ཏང་ཏེ་ཟུག་སྐྱེ་ནོག། འོ་ཏེ་བར་དོའི་ཏེ་ནེ་ང་ཏང་བར་སྲིད་དེ་རྣམ་ཤེས་དྲི་ཟའི་རྣམ་ཤེས་པོ་ཏེ་ང་ཏང་གཟུགས་པོ་གྱུར་ཏེ་སྟིང་ནེ་ཡང་ཐོ་རེ་ཏེ་གུན་ཅིག་དང་ཅིག་མེད་ཁན་མེད་ཁན་ཆེན་ཅིག་ན་གྲོངས་ཟ་ནེ་འོ་ཏེ་ཚང་མ་མཁྱེན་དགོས་ཤེས་པོ་མ་ཏེ་ནེ་ང་ཏང་མ་ཁག་ཅན་ཅིག་ཀྱག། བདེན་པའི་ཏེ་ནེ་ཡུལ་ང་ཏང་ད་ཏེ་གསུང་ང་མཛད་ད་མི་རུ་བ་བདེན་པའི་ད་མ་ནེ་ཡུལ་ཙོགས་པོ་ཏེ་ནེ་ང་ཏང་དག་ས་བའི་ཡོ་ལོ་ཇི་ཟེར་ཏེ་ཏེ་ནེ་མེ་ཌི་ཀལ་སའེན་སི་ཀུན་ནི་ནང་ཞུ་རྒྱུ་ཡོད་ཀྱག་པ། ད་ཏེ་ལ་ལྷག་པ་ཞིག་དག་ས་ང་ཏང་ཀུན་གཞིའི་རྣམ་ཤེས་ཟེར་ཁན་པོ་ཚང་མ་བདེན་པའི་ཏེ་ནེ་མེ་ཌི་ཀལ་སའེན་སི་ལ་ཨི་གུན་མ་དཀགས་པོ་སྐྱོད་དེ་ཡོད་ཀྱག། ད་ཀུན་གཞིའི་རྣམ་ཤེས་གསལ་ཞིང་རིག་པ་ཞུ་ཁན་ཚང་མ་ཏེ་ནེ་དག་ས་ང་ཏང་རླུང་ད་ཡོད་དེ་ནོག། ཁོ་ནང་རླུང་ང་བརྟེན་ཏེ་ང་ཏང་ཨེར་ལ་བརྟེན་ཏེ་ཡོང་ང་མཛད་ནོག་པ། ཨིན་ན་ཡང་འོ་ཏེ་ཀུན་གཞིའི་རྣམ་ཤེས་དང་བག་ཆགས་ཞུ་ཁན་གུན་འོ་ད་ནང་པ་སངས་རྒྱས་པའི་པ་ཐུན་མོང་མ་ཡིན་པའི་ཏེ་ནེ་སྟོན་པ་སངས་རྒྱས་ཤཱཀྱ་ཐུབ་པའི་ཏེ་ནེ་བདེན་པའི་པ་ད་ང་ཏང་ཇི་མ་ཇི་བཞིན་ཏེ་ནེ་ང་ཏང་ལམ་སྟན་ན་མཛད་ཁན་ནི་ཏེ་ནེ་ཁོང་ནི་གསུང་ཟབ་མོ་གུན་འོ་ད་བདེན་པའི་ཏེ་ནེ་ད་ཨི་གུན་ཐུགས་ལ་མཁྱེན་ན་མ་ནེ་ཡང་མི་འདྲ་ཞིག་སྤྲོ་བ་དང་སྐྱིད་པོ་ཡོང་ཅེས་ཤིག། ཏེ་ནེ་ང་ཏང་པ་བརྟག་དཔྱད་ཅོ་ཅེས་ཤིག། ཏེ་ནེ་བདེན་པའི་ཏེ་ནེ་མ་ནེ་མང་དུ་མང་དུ་ཏེ་ནེ་རིག་པ་ཡར་རྒྱས་ཆ་ཅེས་སི་རྒྱུ་ཞིག་མ་གཏོགས་ཏེ་ནེ་ང་ཏང་མ་ནེ་ཏེ་ཀ་ནེ་ཅང་མི་རུག་པ་ཟེར་ཅེས་ཤིག་མ་ནེ་མེད་ཀྱག། སྐྱོད་པ་སང་འོ་ཨི་གུན་ལ་ཏེ་ནེ་སློབ་སྦྱོང་མཛད་དེ་ཏེ་ནེ་སྤྲོ་བ་ནེ་ན་མཛད་ན་ཏེ་ནེ་ང་ཏང་ཏེ་སེམས་རྒྱུད་དེ་ཁེ་ཏོག་ག་ལུས་ཏེ་ང་ཏང་མ་བག་ཆགས་བདེན་པའི་ཏེ་ནེ་ཀུན་གཞིའི་རྣམ་ཤེས་གསལ་ཞིང་རིག་པའི་ཏེ་ནེ་བག་ཆགས་ཙོགས་པོ་འོ་ཏེ་བག་ཆགས་པ་ཏེ་ནེ་ང་ཏང་ཕན་མ་ཧྲན་ཏེ་ཕན་ཅེས་ལ་ང་ཏང་གྲོགས་གྱུར་ཅེས་ཨིན་ནོག་ཞུ་ཅེས་ཨིན། ད་དེ་རིང་ཨི་ཟབ་ཅིག་ཨིན། ཇུ་ལེ།